নমস্কার সে জগতর নাথ প্রত বর্ষ শ্রীমন্দি নবদিনাৎমক যাত্রার বাহারি বড়দাণ্ডের রথ উপরে লক্ষ লক্ষ ভক্ত দর্শন দিয়া কিন্তু দুর্ভাগ্যর বিষয় করোনা পাই দুই বর্ষ হল ভক্ত বড়দাণ্ডের তার প্রিয় ঠাকুর দর্শন করি সুযোগ বঞ্চিত রয়েছে হলে এব কটকা হটিছি ভক্ত গহলের বিশ্ব প্রসিদ্ধ ঘোষযাত্রা তেণু ভক্ত অপেক্ষা করছি ভক্ত মনে অপূর্ব উৎসাহ উৎকণ্ঠা ସେପଟେ ଶ୍ରୀମନ୍ଦିର ପରିକ୍ରମା ପ୍ରକଳ୍ପକୁ ନେଇ ତର୍କ ବିତର୍କ ବାଦ ବିବାଦ ଭିତରେ କୋର୍ଟଙ୍କ ରାୟ ଆସିବା ପରେ ମାମଲାରେ ପୂର୍ଣ୍ଣଚ୍ଛେଦ ପଡ଼ିଛି ଏ ବାବଦରେ ଆମେ ଆଜି ବିସ୍ତୃତ ଭାବରେ କଥା ହେବା ଆମ ସହିତ ଅଛନ୍ତି ମହାପ୍ରଭୁଙ୍କ ଆଦ୍ୟ ସେବକ ଗଜପତି ମହାରାଜା ଶ୍ରୀ ଶ୍ରୀ ଦିବ୍ୟସିଂହ ଦେବ ଆପଣଙ୍କୁ ଆମର ଏହି ସ୍ୱତନ୍ତ୍ର କାର୍ଯ୍ୟକ୍ରମକୁ ସ୍ୱାଗତ ଦୁଇ ବର୍ଷ ପରେ ଭକ୍ତ ସୁଯୋଗ ପାଉଛି ମହାପ୍ରଭୁଙ୍କୁ ବଡ଼ଦାଣ୍ଡରେ ରଥ ଉପରେ ଦର୍ଶନ କରିବ তো নিশ্চিত ভাবে ভক্ত অপেক্ষা করে রয়েছে তো আপনার প্রকৃত কম অনুভব করছেন অতি আনন্দর বিষয় মহাপ্রভুক কৃপার দুই বর্ষ পরে ইয়ে করোনা প্যাণ্ডাম প্রকোপ কমিলা এবং চলিত বর্ষ যেমি আমার পূর্বে গহল ভিতরে ভক্ত মান সমাগম ভিতরে যাত্রা মহাপ্রভু সেই ভলে যাত্রাটি হব আমি জানিবারে। आम तो देखी नमें शुणी हो विगत हुए तो शहे कि दुई वर्ष भे बिना भक्त रथजात्रा तेणु ये गोटे अति दुखर समय आसला समग्र विश्वपाई कि तो महाप्रभु को जित्राटी बंद है भक्त टेलीविजन माध्यम मध्यम महाप्रभु को यात्रा दर्शन कले कितु अथर काम पूर्वरे समस्ते आसते ମହାପ୍ରଭୁଙ୍କର ବଡ଼ଦାଣ୍ଡରେ ମହାପ୍ରଭୁଙ୍କ ଦର୍ଶନ କରୁଥିଲେ ରଥ ଟାଣୁଥିଲେ ସେହିଭଳିଆ ଆମର ରଥଯାତ୍ରା ଅନୁଷ୍ଠିତ ହେବ ଅତି ଆନନ୍ଦର ବିଷୟ ବିନା ଭକ୍ତରେ ରଥଯାତ୍ରା ହେଲା ଦୁଇ ବର୍ଷ ସେବକମାନଙ୍କ ଦ୍ୱାରା ରଥଯାତ୍ରା ଆୟୋଜିତ ହେଲା ତ ସେବକମାନଙ୍କର ଯେଉଁ ରଥଯାତ୍ରା ଆୟୋଜିତ ହେଲା ତାର ଅନୁଭବ ଆପଣ କ'ଣ ଦେଖିଲେ ସେ ଗୋଟେ ଅତି ଅପୂର୍ବ ଚମତ୍କାର ବୋଲି ଆମେ କହିବା ମହାପ୍ରଭୁଙ୍କର କୃପା ବୋଲି ଆମେ କହିବା ଯେଉଁଠି ଲକ୍ଷ ଲକ୍ଷ ଲୋକ ବଡ଼ଦାଣ୍ଡରେ ମହାପ୍ରଭୁଙ୍କର ରଥ ଟାଣୁଥିଲେ ସେଠି ମାତ୍ର ଦୁଇଶହ ତିନିଶହ ଚାରିଶହ ସେବକ ଭିତରେ କେମିତି ସେମାନେ ତିନୋଟି ରଥ ଟାଣିକି ଗୁଣ୍ଡିଚା ମନ୍ଦିର ପହଞ୍ଚାଇଲେ ଆରମ୍ଭରେ ତ ଯେତେବେଳେ ସୁପ୍ରିମକୋର୍ଟ ତାଙ୍କର ନିଷ୍ପତ୍ତି ଦେଲେ ଯେ ରଥଯାତ୍ରା ହେବ କିନ୍ତୁ ଏଇ ସର୍ତ୍ତରେ ହେବ ଯେ ଭକ୍ତମାନେ ରହିବେ ନାହିଁ ଟାଣିବେ ନାହିଁ ଆମେ ସେଥିରେ ଚିନ୍ତିତ ଥିଲୁ କିନ୍ତୁ ଯାହା ଦେଖିବାକୁ ମିଳିଲା ସେ ଏକ ଦିବ୍ୟ ଦୃଶ୍ୟ କେତେଜଣ ମୁଷ୍ଠିମୟ ବ୍ୟକ୍ତି ବା ସେବକଙ୍କ ଦ୍ୱାରା ରଥ ସୁନ୍ଦର ଭାବରେ ଗଢ଼ି ଚାଲିଲା ଏବଂ ସମୟର ଯଥେଷ୍ଟ ପୂର୍ବରୁ ମଧ୍ୟ ତିନି ରଥ ପହଞ୍ଚିଗଲେ ଗୁଣ୍ଡିଚା ମନ୍ଦିର ସେମିତି ବାହୁଡ଼ା ଯାତ୍ରା ମଧ୍ୟ ମହାପ୍ରଭୁଙ୍କର କୃପା ଆଉ ପୁଣି ବଡ଼ଦାଣ୍ଡରେ ଆପଣ ମହାପ୍ରଭୁଙ୍କର ସେବାର ଅପୂର୍ବ ସୁଯୋଗ ପାଇଛନ୍ତି ତ କ'ଣ ବର୍ତ୍ତମାନ ଆପଣ ଭାବୁଛନ୍ତି ଆମର କର୍ତ୍ତବ୍ୟ ଆମେ କରି ଆସୁଛେ ଇଏ ଗୋଟେ ମହାପ୍ରଭୁଙ୍କର ସେବାର ସୁଯୋଗ ଏ ବଂଶକୁ ମିଳିଛି ଏବଂ ସେ ବଂଶର ଦାୟତ ଭାବରେ ଆମର କର୍ତ୍ତବ୍ୟ ଆମେ ଯଥାସମ୍ଭବ ଆମେ ପୂରଣ କରିବାକୁ ଚେଷ୍ଟା କରୁ ଏବଂ ଆମର ଏତିକି ସଦାବେଳେ ଭାବନା ଥାଏ ଯେ ପରମ୍ପରା ଅକ୍ଷୁର୍ଣ୍ଣ ରହୁ ପରମ୍ପରା ଅତି ସୁନ୍ଦର ଭାବରେ ଆଗକୁ ଚାଲୁ ତେଣୁ ଆମର ସଂସ୍କୃତିରେ ପରମ୍ପରା ହେଉଛି ମୁଖ୍ୟ ଆଉ ଏ ପରମ୍ପରା ସବୁ ଶାସ୍ତ୍ର ଉପରେ ଆଧାରିତ ପ୍ରତିଷ୍ଠିତ ତେଣୁ ସଦାବେଳେ ପାଇଁ ଯେମିତି ଏସବୁ ପରମ୍ପରା ଚାଲିବ ସେଥିପାଇଁ ଆସନ୍ତୁ ଆମେ ସମସ୍ତେ ସହଯୋଗ କରିବା ସାଧାରଣ ଭାବରେ ଯଦି ଆମେ ବିଚାର କରିବା ମହାପ୍ରଭୁଙ୍କର ରଥଯାତ୍ରାର ମୌଳିକ ଲକ୍ଷ୍ୟ ବୋଲି କ'ଣ କହିବା ମହାପ୍ରଭୁ ଦୁଇଥର ତାଙ୍କର ଶ୍ରୀମନ୍ଦିର ଗର୍ଭଗୃହରୁ ବାହାରକୁ ବିଜେ କରନ୍ତି ଗୋଟିଏ ହେଉଛି ତାଙ୍କର आविर्भाव दिवस स्नान जात्रा देवस्नन पूर्णिमा ज्येष्ठ पूर्णिमा से सीजेटा हवची मंदिर भीती स्नान मंडप पर्यंत विजे करु श्री गुंडीचा जात्रा दिन श्री गुंडीचा तापर बाहुडा जात्रा ये दिवस रे महाप्रभु महाप्रभू बडदा विजे करत महळी मुख्य उद्देश हवची ସମସ୍ତଙ୍କୁ ମହାପ୍ରଭୁଙ୍କର ଦର୍ଶନ ସମସ୍ତେ ଯେମିତି ଦର୍ଶନ ପାଇବେ ଆଉ ଏଥିରେ କୌଣସି କୌଣସି ପ୍ରକାର ଭେଦର ବିଚାର ରହୁନାହିଁ ଯେକୌଣସି ବ୍ୟକ୍ତି ମହାପ୍ରଭୁଙ୍କର ଇଏ ଘୋଷଯାତ୍ରାରେ ଅଂଶଗ୍ରହଣ କରିପାରିବେ ଆଉ କେବଳ ମାନବ ସମାଜ ନୁହଁ ସମଗ୍ର ସୃଷ୍ଟି ଉପରେ ତାଙ୍କର କୃପା ବୃଷ୍ଟି କରିବା ପାଇଁ ମହାପ୍ରଭୁ ବାହାରକୁ ବିଜେ କରନ୍ତି ପତିତ ପାବନ ପାଇଁ ଠାକୁର ଆସନ୍ତି କିନ୍ତୁ ମଣିଷ ବା ପତିତ ତାଙ୍କୁ ସ୍ପର୍ଶ କରିପାରେ ନାହିଁ ମହାପ୍ରଭୁଙ୍କୁ ତ ଇଏ ପରମ୍ପରା କାହିଁକି ପତିତ ସ୍ପର୍ଶ କରିପାରେ ନାହିଁ ମାନେ ଯଦି ଆପଣ କହୁଛନ୍ତି ଯେ ସାଧାରଣ ବ୍ୟକ୍ତି ସ୍ପର୍ଶ କରିପାରିବେ ନାହିଁ দুইটি জিনিস আমার সংস্কৃতি রয়েছে বা যেকোন বিশ্বের যেত ধর্ম সম্প্রদায় অচন্তি এ দুইটি জিনিস রয়েছে গোটে হচ্ছে শাস্ত্র আটে হচ্ছে পরম্পরা পরম্পরা শাস্ত্র উপরে আধারিত তেমন এটি যদি দেখা আমার শাস্ত্র অতি স্পষ্ট ভাবে কুমার আগদ্গু শঙ্করাচার্য তাঁকর নির্ণয় দিয়েছেন যে অনৃত অৰ্থাৎ যোন মানে নিযুক্ত অতি সেই মাপ্ৰভুকৰক বাধ্য কাৰণ স্পৰ্শ নকলে সেৱা কেমি হ'ব কিন্তু তা ব্যতীত যো মানে সেৱা নহ'লে কেৱল দৰ্শন কৰাৰ অধিকাৰ ৰ দৰ্শন কৰবে কিন্তু স্পৰ্শ কৰি পাৰিব নাই কাৰণ শাস্ত্ৰৰে ইয়াৰ বাৰণ ৰকন্দাৰ মাপ্ৰভুকৰ କଥା ସଂସ୍କୃତି ଆଉ ପ୍ରଚାର ପ୍ରସାର ଚାହୁଁଛନ୍ତି କାହିଁକି ସବୁ ଧାର୍ମିକ ସମ୍ପ୍ରଦାୟ ତାଙ୍କର ନିଜ ନିଜ ଶାସ୍ତ୍ର ଉପରେ ଆଧାରିତ ପ୍ରତିଷ୍ଠିତ ଶାସ୍ତ୍ରର ବାକ୍ୟକୁ ନେଇକି ତାଙ୍କର ସବୁଯାକ କାର୍ଯ୍ୟକ୍ରମ କରନ୍ତି ତାଙ୍କର ଯାନିଯାତ୍ରା କରନ୍ତି ତାଙ୍କର ପୂଜା ଆରାଧନା କରନ୍ତି ତାଙ୍କର ପୀଠରେ ତେଣୁ ଶ୍ରୀଜଗନ୍ନାଥଙ୍କର ଶାସ୍ତ୍ର ବୋଲି ଯଦି ଆମେ ଖୋଜିବା ତାହେଲେ ପ୍ରଥମ ସ୍ଥାନ ହେଉଛି ସ୍କନ୍ଦ ପୁରାଣର ଯେଉଁ ଉତ୍କଳ ଖଣ୍ଡ ଅଛି ବା ପୁରୁଷୋତ୍ତମ କ୍ଷେତ୍ର ମହାତ୍ମ୍ୟ ଅଛି ଇଏ ହେଉଛି ମହାପ୍ରଭୁଙ୍କର ମୂଳଶାସ୍ତ୍ର ଅନ୍ୟ ଶାସ୍ତ୍ର ମଧ୍ୟ ଅଛି ବ୍ରହ୍ମ ପୁରାଣ ବି ଅଛି ଆଉ ଏଇଭଳିଆ ଅନେକ ଗୁଡ଼ିକ ଅନ୍ୟ ଶାସ୍ତ୍ର ଅଛି କିନ୍ତୁ ମୂଳତଃ ଆମେ ଦେଖିବା ସ୍କନ୍ଦ ପୁରାଣକୁ ଆଉ ଯାହା ପୂର୍ବରେ ବି ଆମର ବିଦ୍ୱାନମାନେ ପଣ୍ଡିତମାନେ ଶଙ୍କରାଚାର୍ଯ୍ୟମାନେ କହି ଆସୁଛନ୍ତି ସ୍କନ୍ଦ ପୁରାଣକୁ ସେମାନେ ମୂଳ ଭାବରେ ଧରିଛନ୍ତି ସ୍କନ୍ଦ ପୁରାଣର ପୁରୁଷୋତ୍ତମ କ୍ଷେତ୍ର ମହାତ୍ମ୍ୟ ଆଉ ସ୍କନ୍ଦ ପୁରାଣ ହେଉଛି ଆମର ଯେତିକି ପୁରାଣ ଅଛନ୍ତି ସବୁଠୁ ବୃହତ୍ ପୁରାଣ ଆଉ ସେହି ପୁରାଣରେ ଆମର ଭାରତରେ ଯେତିକି ସବୁ ଦେବାଦେବୀ ପୀଠ ଅଛନ୍ତି ପୁରାତନ ପ୍ରାଚୀନ ପୀଠ ତାର ମହାତ୍ମ୍ୟ ସେଠି ବର୍ଣ୍ଣିତ ହୋଇଅଛି ତେଣୁ ସେହି ପୁରାଣ ଆଧାରରେ ଆମର ଏଠିକାର ଯେଉଁ ପରମ୍ପରା ଖଞ୍ଜା ହୋଇଛି ଆଚାର୍ଯ୍ୟ ମାନଙ୍କ ଦ୍ୱାରା ଜଗଦ୍ଗୁରୁ ଶଙ୍କର ମାନେ ଆଦି ଶଙ୍କରାଚାର୍ଯ୍ୟଙ୍କ ଠାରୁ ଆରମ୍ଭ କରି ପରବର୍ତ୍ତୀ ଯେତିକି ଆଚାର୍ଯ୍ୟ ଆସିଲେ ସମସ୍ତେ ସେହି ସ୍କନ୍ଦପୁରାଣର କଥାକୁ ଆଉ ଆମର ବିଭିନ୍ନ ଶାସ୍ତ୍ରର କଥାକୁ ନେଇକି ମହାପ୍ରଭୁଙ୍କର ପରମ୍ପରାକୁ ଖଞ୍ଜିଲେ ଭିନ୍ନ ମତ ଅନେକ ତତ୍ତ୍ୱ ଅନେକ କଥା ଭିତରେ ଆପଣ କାହିଁକି ଭାବୁଛନ୍ତି ଯେ ସ୍କନ୍ଦପୁରାଣର ଯାହା ଅଛି ସବୁ ଠିକ୍ ବୋଲି ଦେଖନ୍ତୁ ଇଏ ବେଦବ୍ୟାସ ରଚିତ ଆଉ ଆମେ ଆମ ସମସ୍ତଙ୍କର ଭାବନା ସମସ୍ତ ହିନ୍ଦୁମାନଙ୍କର ଭାବନା ଯେ ବେଦବ୍ୟାସଙ୍କର ବାକ୍ୟ ସେ ଥିଲେ ତ୍ରିକାଳଦର୍ଶୀ ଆଉ ସେ ଥିଲେ ପରମଗୁରୁ ତାଙ୍କର ଯେ ବାକ୍ୟ ହେଉଛି ଆମର ଧର୍ମର ଆଧାର ଆଉ ତାହା ହିଁ ସତ୍ୟକୁ ପ୍ରକଟ କରେ ତେଣୁ ଆମର ଉପନିଷଦ୍ ଦେଖନ୍ତୁ ବେଦର ଯେକୌଣସି ଗ୍ରନ୍ଥକୁ ଦେଖନ୍ତୁ ଯାହା କିଛି ରଚନା ହୋଇଛି ତାକୁ ଆମେ ସତ୍ୟ ବୋଲି ଆଉ ପୂର୍ଣ୍ଣ ମାତ୍ରାରେ ଠିକ୍ ବୋଲି ଆମେ ଧରୁ ତେଣୁ ସ୍କନ୍ଦ ପୁରାଣ ଯେହେତୁ ଅନ୍ୟ ପୁରାଣ ଭିତରେ ଗୋଟିଏ ମୁଖ୍ୟ ପୁରାଣ ଏବଂ ବେଦବ୍ୟାସଙ୍କ ଦ୍ୱାରା ରଚିତ ତା ସେହି ଆଧାରରେ ଆମର ପରମ୍ପରା ଗଢ଼ା ହୋଇଛି এবং আমি আগুন সেই অনুসারে গলে সমস্ত মঙ্গল হব বড়দাণ্ডকে চৌড়া করে দিয়ে গলা রথযাত্রা নিশ্চিত ভাবে সুবিধা হব কিন্তু সেবক মান মনক প্রসারিত করা কম পদক্ষেপ নিয়ে যাচ্ছি সেবক মান যা কিছু সুবিধা হয়ে প্রশাসন করে চালছি কিন্তু গোটিয়ে বড় যোজনা যেটা কি বর্তমান হাতক নিছি সেবক মানুষ বা সেবক মান পাই সে হচ্ছে গোটে

ଆମେ ଆଶା କରିବା ଅତିଶୀଘ୍ର ସେ ସାକାର ହେବ ଏବଂ ସେବକମାନଙ୍କର ପିଲାମାନେ ଯଦି ଉତ୍ତମ ଶିକ୍ଷା ଦୀକ୍ଷା ପାଇବେ ତା'ହେଲେ ସେବା ସେମାନେ ଉତ୍ତମ ଭାବରେ କରିପାରିବେ ଆଦର୍ଶ ବ୍ୟକ୍ତି ଏବଂ ଆଦର୍ଶ ସେବକ ହେଲେ ମହାପ୍ରଭୁଙ୍କ ସେବା ଆଦର୍ଶ ଭାବରେ ହେବ ଭକ୍ତମାନଙ୍କର ବି ସେଠି ଯେଉଁ ଦର୍ଶନର ବ୍ୟବସ୍ଥା ଉତ୍ତମ ଭାବରେ ହୋଇପାରିବ ତେଣୁ ସବୁ ଅନେକ କଥା ନିର୍ଭର କରୁଛି ସେବକମାନଙ୍କର ଶିକ୍ଷା ଦୀକ୍ଷା ଏବଂ ଆର୍ଥିକ ବ୍ୟବସ୍ଥା ଉପରେ ମନ୍ଦିର ଚାରି ପାଖ ନିର୍ମଳ କରିଦିଆଗଲା କିନ୍ତୁ ମନ୍ଦିର ଭିତରେ ଯେଉଁ ସଂସ୍କାର ହେବା କଥା ମନ୍ଦିର ଭିତରେ ଯାହା ଆବଶ୍ୟକ ସେତିକି ଆପଣ ଅନୁଭବ କରୁଛନ୍ତି ହେଇଛି ବୋଲି ମନ୍ଦିର ଭିତରେ ବହୁତ କିଛି କରିବାକୁ ଅଛି ବାହାରେ ଯାହା ହେଲା ତାହା ଗୋଟେ ଦୃଷ୍ଟିରୁ ସହଜ କିନ୍ତୁ ମନ୍ଦିର ଭିତରେ ଯାହା ସବୁ कार्यक्रम हवा कथा बा कथाहा सबु संस्कार हवा कथा महाप्रभु सेवा पूजा थरु ठुलो करी महाप्रसाद मन्दिर परिष्कार परिचन्नता भक्त मनको दर्शन र सुविधा इत्यादि सिगर बहुत प्रशासन को प्रशासनको राज्य सरकार को समस्या रोज सुप्रीम कोर्ट सुप्रिमकर्ट स्पष्ट गरिसकिन्छ मन्दिर र संस्कार कन्जा दरकार ସମସ୍ୟା କେଉଁଠି ରହୁଛି ସୁପ୍ରିମକୋର୍ଟ ଯେଉଁ ମୃଣ୍ଣାଳୀ ପାଢ଼ୀ କେସ୍ରେ ଦୁଇ ହଜାର ଉଣେଇଶରେ ବୋଧେ ତାଙ୍କର କେତେ ଗୁଡ଼ିକ ମତ ଦେଇଥିଲେ ସେଗୁଡ଼ାକ ବର୍ତ୍ତମାନ ପୁରାପୁରି କାର୍ଯ୍ୟକାରୀ ହୋଇପାରି ନାହିଁ ତେଣୁ ଏ ବିଷୟରେ ରାଜ୍ୟ ସରକାର ଏବଂ ଶ୍ରୀମନ୍ଦିର ପ୍ରଶାସନ ବିଚାର କରିବେ ଏବଂ ଯାହା ଯାହା ପ୍ରସ୍ତାବ ମାନ୍ୟବର ସର୍ବୋଚ୍ଚ ନ୍ୟାୟାଳୟ ଦେଇଛନ୍ତି ତା ଉପରେ ଚିନ୍ତନ କରିକି ଯାହା ଯାହା କରିପାରିବେ ସେମାନେ କରିବା ନିତ୍ୟାନ୍ତ ଆବଶ୍ୟକତା ରହୁଛି হলে আস্তে আস্তে আপনার যে মন্দির ভিতরের উন্নতিকরণ চাইলে তাহা হয়ে বর্তমান যেভাবে ভাবে সরকারি নিয়ম কানুন করা যাচ্ছি আপনার লাগুছে কি না আগামী কিছু বর্ষ পরে যে মন্দির যে দর্শন করি আসে ভক্ত আসে সে টিকেট দিয়ে দর্শন করবে সেমি কিছু অনুভব হোচি আপনার टिकेट दिकि दर्शन गरिर प्रवेश समस्तै खोला अनि मन्दिर प्रवेशपै कनौँसि टिकेट बािज र व्यवस्था नै परम्परा नै म भुन ता हे बोली अब पौमाणिक दर्शन, दर्शन जो व्यवस्था से अझ गुटाकरम्परा अनुसार बहुत आगरू प्रचलित अहिले कठु ବିଭିନ୍ନ ଆଉ କୌଣସି ସେମିତି ବ୍ୟବସ୍ଥା ନାହିଁ ବା ହବାର ବି ମୁଁ କାହିଁକି ଭାବୁନାହିଁ ଏଇଟା ସମ୍ଭବ ହେବ ବୋଲି ବା ହେବା କଥା ବି ନୁହଁ ଦେଖାଯାଉଛି ରଥଯାତ୍ରା ସମୟରେ କାଠକୁ ନେଇକି ବେଳେବେଳେ ଅଭାବ ରହୁଛି ତ ଆପଣଙ୍କୁ କ'ଣ ଲାଗୁଛି ଯେ ଆଗାମୀ ରଥଯାତ୍ରା ଗୁଡ଼ିକରେ ବା ଆଗାମୀ ବର୍ଷ ଗୁଡ଼ିକ ଯେତେବେଳେ ରଥଯାତ୍ରା ହେବ ସେତେବେଳେ କାଠରେ କିଛି ସେମିତି ଅଭାବ ରହିଲେ ଆପଣ ଆଶଙ୍କା କରୁଛନ୍ତି ଯଦି ଆଶଙ୍କା କରୁଛନ୍ତି ତାହେଲେ ଏଥିପାଇଁ କ'ଣ କାର୍ଯ୍ୟପନ୍ଥା ଗ୍ରହଣ କରାଯାଉଛି ଓଡ଼ିଶାରେ ଯେମିତି ଜଙ୍ଗଲ ଥିଲା ଧରନ୍ତୁ ଆପଣଙ୍କର ଭାରତ ସ୍ୱାଧୀନ ହେବା ସମୟରେ ସେଭଳିଆ ଜଙ୍ଗଲ ଆଉ ନାହିଁ ସେତେବେଳେ ମାନେ ଷାଠିଏ ସତୁରି ଅଶୀ ବର୍ଷ ପୂର୍ବରେ ଜଙ୍ଗଲର ଅଭାବ ନଥିଲା କାଠର ଅଭାବ ନଥିଲା କିନ୍ତୁ ବର୍ତ୍ତମାନ ପରିସ୍ଥିତି ଭିନ୍ନ ହୋଇସାରିଛି ତେଣୁ ମହାପ୍ରଭୁଙ୍କ ପରମ୍ପରା କେମିତି ଅକ୍ଷୁର୍ଣ୍ଣ ରହିବ ପରମ୍ପରା ହେଉଛି ପ୍ରତ୍ୟେକ ବର୍ଷ ତିନୋଟି ରଥ ନୂତନ ନିର୍ମାଣ ହେବ ତା ପାଇଁ ନିର୍ଦ୍ଦିଷ୍ଟ କାଠ ଦରକାର ହେଉଛି ସେଥିପାଇଁ ଗୋଟିଏ ପ୍ରକଳ୍ପ ରାଜ୍ୟ ସରକାର ଆରମ୍ଭ କରିଥିଲେ ପ୍ରାୟ ପନ୍ଦର କୋଡ଼ିଏ ବର୍ଷ ହେଇଯିବ ଶ୍ରୀଜଗନ୍ନାଥ ବନ ପ୍ରକଳ୍ପ ଆଉ ଛଅ ସାତଟି ବନଖଣ୍ଡର ଜଙ୍ଗଲ ସେମାନେ ଏହି ପ୍ରକଳ୍ପରେ ନିୟୋଜିତ କରିଥିଲେ ଯଦି ସେ ପ୍ରକଳ୍ପଟି ଉତ୍ତମ ଭାବରେ କାର୍ଯ୍ୟକାରୀ हुए सफलता पूर्वक कार्यकारी हुए तो महाप्रभुरा रथ निर्माण निर्माणप काठर आदौ असुविधा हेना हाँ केवेहले हा ना तेणु आमर नवेदन रोच राज्य सरकार जे श्री जगन्नाथ बन प्रकल्प को सफलता पूर्वक से मैंने आगे नितराधिकारी चयन करवानिवृत्त उत्तराधिकारी मुझे चयन कली चर्चा हो चयन कर चयन ଆମର ପରମ୍ପରା ହେଉଛି ଯେ ଉତ୍ତରାଧିକାରୀ ଯିଏ ହୁଅନ୍ତି ତାଙ୍କୁ ଜେନାମଣି ପଦବୀ ଦିଆଯାଏ ଯଦି ଦୁଇ ଜେନାମଣି ଅଛନ୍ତି ତାହେଲେ ବଡ଼ ଜେନାମଣି ହେଉଛନ୍ତି ପ୍ରଥମ ଅଧିକାରୀ ତାପରେ ସାନ ଜେନାମଣି ଯେମିତି ପ୍ରତ୍ୟେକ ରାଜପରିବାର ସମଗ୍ର ବିଶ୍ୱରେ ତେଣୁ ଅବିକା ଆମର ପରିବାରରେ ଜେନାମଣି ନାହାନ୍ତି তেমন যেতবে মহাপ্রভু চাইবে সেত জেলাামণি আসবে বর্তমান পর্যন্ত কোণি নিষ্পতি না নিকটে প্রধানমন্ত্রী নরেন্দ্র মোদী তাঁর মন কী বা কার্যক্রমের বিশ্ব প্রসিদ্ধ পুরী রথযাত্রা সম্পর্কের উল্লেখ করে তো সে বাবদে আপনার কম মত রক্ষা চাইবে অতি আনন্দর বিষয় আমার মাধানমন্ত্রী য্রী জগন্নাথকর জন অনন্য ভক্ত আহমদাবাদে যে রথযাত্রা হয়ে আসছি সেখ্যমন্ত্রী লাগক সে করুলে মু অবশ্য সে মন কী বা প্রধানমন্ত্রী ভাবনা মুম্প রয়েছে রথযাত্রার মহাপ্রভু কিভাবে ভাবে বাহারক আসতে যাত্রা রান্ডের সেই বিষয়ে সে উল্লেখ করে এবং রথযাত্রার শুভকামনা জনাই অতি আনন্দর কথা অতি আনন্দর কথা আটা স্বাগতযোগ্য যে আমার যে মুখ্য অ ରାଷ୍ଟ୍ରର ଯଦି ସେମାନେ ଏଇ ପରମ୍ପରା ଇଏ ସଂସ୍କୃତିର ପୃଷ୍ଠପୋଷକତା କରିବେ ଯେଉଁଟା ହେଉଛି ଆମର ଭାରତର ପରମ୍ପରା ଭାରତର ପରମ୍ପରା କ'ଣ ପ୍ରତ୍ୟେକ ରାଜ୍ୟରେ ଯିଏ ପ୍ରଧାନ ଶାସନ ଶାସକ ଥିଲେ ସେମାନେ ଇଏ ସବୁ ସାଂସ୍କୃତିକ କାର୍ଯ୍ୟକ୍ରମ ଧାର୍ମିକ କାର୍ଯ୍ୟକ୍ରମର ପୃଷ୍ଠପୋଷକତା କରୁଥିଲେ ଯାହାଦ୍ୱାରା ସାଧାରଣ ଲୋକ ମଧ୍ୟ ସେଥିରେ ଅନୁପ୍ରାଣିତ ହେଉଥିଲା তো সেটা অতি আনন্দ বিষয় এবার আসবে শ্রীমন্দির পরিক্রমা প্রকল্প কথি আপন লক্ষ্য করে পাখা পাখি কিছু মাছ ধরিকি মানে তর্ক বিতর্ক হেলা বহু বাদ বাদ কথা পর্যন্ত গলা সর্বোচ্চ য়ালয় কথা গলা এবং তাপরে পূর্ণচ্ছেদ পড়েলা মামলায় কিন্তু সাধারণ লোকটিয়ে সাধারণ ভক্তটি প্রকৃতের সি দ্বন্দ্বের অ সি সন্দেহের অ ତା'ର ସନ୍ଦେହ ଦୂର କେମିତି ହେବ ତାର ଦ୍ୱନ୍ଦ୍ୱ କେମିତି ଦୂର ହେବ ଯେ ପ୍ରକୃତରେ ଯେଉଁ ପରିକ୍ରମା ପ୍ରକଳ୍ପ କରାଯାଉଛି ସିଏ ସେଥିରୁ କ'ଣ ଲାଭ ପାଇବ ସେ ସାଧାରଣ ଭକ୍ତଟିଏ ଏବଂ ସାଧାରଣ ଶ୍ରଦ୍ଧାଳୁଟିଏ ଅତି ଦୁଃଖର କଥା ଯେ ମହାପ୍ରଭୁଙ୍କର ଇଏ ଅତି ଉତ୍ତମ କାର୍ଯ୍ୟକ୍ରମରେ ଦ୍ୱନ୍ଦ୍ୱ ସୃଷ୍ଟି ହେଲା କେମିତି ସୃଷ୍ଟି ହେଲା କାହିଁକି ସୃଷ୍ଟି ହେଲା ମୁଁ ବୁଝିପାରୁନାହିଁ ଦ୍ୱନ୍ଦ୍ୱ ହେବା କଥା ନୁହଁ କାରଣ ମହାପ୍ରଭୁଙ୍କର କାମ ସମସ୍ତଙ୍କର କାମ ଆଉ ଏଇଠି କୌଣସି निर्दिष्ट पार्टी बा निर् पि कि निर् काम नुह यपण् प्रशासन म श्रीमन्दिर प्रशासन राज्य सरकार केन्द्र रा सरकार, सरकार आउ सब दल सम्मिलित उद्यमे काम हवा कथा जदि प्रश्न उठिला परस्पर भित्र समाधान गरिदेवा कथा किंतु ଗୋଟିଏ ସର୍ବସାଧାରଣରେ ଆନ୍ଦୋଳନ କରିବା ବା କୋର୍ଟ କଚେରୀ କରିବା ମୁଁ ବୁଝିପାରୁନି ଏହାର ଆବଶ୍ୟକତା କ'ଣ ଥିଲା ଏ ପ୍ରକଳ୍ପଟି ଯେତେବେଳେ ଆରମ୍ଭ ହେଲା ଆପଣମାନେ ଭଲକି ଜାଣିଛନ୍ତି ଜଷ୍ଟିସ୍ ଦାସ କମିଶନ୍ ବି ପି ଦାସ କମିଶନ୍ ଯେଉଁ ପ୍ରସ୍ତାବ ଦେଲେ ସିକ୍ୟୁରିଟିକୁ ନେଇକି ସୁରକ୍ଷାକୁ ନେଇକି ଶ୍ରୀମନ୍ଦିରର ସେଇଠୁ ଏ ଏହି ପ୍ରକଳ୍ପର ଚିନ୍ତାଧାରା ଆରମ୍ଭ ହେଲା ଏବଂ ଶ୍ରୀମନ୍ଦିରର ସୁରକ୍ଷା ହେଉଛି ଏହାର ମୁଖ୍ୟ ଲକ୍ଷ୍ୟ ତେଣୁ ଯେଉଁ ବିବାଦ ହେଲା ସେଥିରେ କୁହା ହେଲା ଯେ ଶ୍ରୀମନ୍ଦିର ଅସୁରକ୍ଷିତ ହେଇଯାଉଛି ତେଣୁ ଏ ଜିନିଷଟା ଉଲଟା ହେଇଗଲା କାରଣ ଶ୍ରୀମନ୍ଦିର ସୁରକ୍ଷା ହେଉଛି ସମସ୍ତଙ୍କର ଚିନ୍ତାଧାରା ଆଉ ପ୍ରଧାନ ଉଦ୍ଦେଶ୍ୟ ଏ ପ୍ରକଳ୍ପରେ ଯେଉଁମାନେ ଏ ପ୍ରକଳ୍ପରେ ଯୋଡ଼ି ହୋଇକି ଅଛନ୍ତି ତେଣୁ ସୁରକ୍ଷା କରୁ କରୁ କେମିତି ଅସୁରକ୍ଷିତ ହେଇଗଲା ଏଇଟା ତ ମୁଁ ଆମେ ବୁଝିପାରିଲୁ ନାହିଁ ଆଉ ଦ୍ୱିତୀୟ ହେଉଛି ଭକ୍ତମାନଙ୍କର ସୁବିଧା তেমন যদি এ প্রকল্পর বিভিন্ন আমি দেখা আমি বুঝবা যে এতে শ্রীমন্দির বিপদ আসবা কোণি জিনিস হি না বরং শ্রীমন্দি এদ্বারা সুরক্ষিত হচ্ছে যদি আপনার চাহুমান বুঝা বুঝাই প্রকল্প দেখ প্রকল্পটা যেতব আলা দুই হাজার উনিশ ডিসেম্বরের মুখ্যমন্ত্রী তাডিয়া से ताको अनाउंस कले आ गुटे सेत बल जो गोटे नक्सा होता से डिक्लेयर कले देखे जानिया पाए। से मने से, से मने, आ देखे समस्त पब्लिक रु से रिस्पन्स कौन हम से मगिले प्राय तीन सौ चार शिस्पन्स आसला दुई हजार उन्नीस डिक्लेरेशन पर संपूर्ण दुई हजार उन्नीस तार जो मास्टर प्लांट ताकू लगिले एवं ता ताकि लैंड एक्जिशन प्रोसेस आरंभ है कि सबू डिमोलिशन आरंभ हो गला या भितर आम कोर्ट रे जो केस था मृण पाढ़ी से पठेले सलीसीटर जेनेल आर एमआई को स्क्यूरी टू को तो सी द डिमोलिशन दे दे ये ठीक हो नाही से अनुधान कले सुप्रीम कोर्ट कहले ना जहाँ हो কারণ ভক্ত মান সুবিধা পাই টয়েটস আবশ্যকতা রয়েছে ক্লোথরুমর আবশ্যকতা রয়েছে এগুড়া কমে দেখুছ না যাদারা ভক্ত মান বহুত অসুবিধা হচ্ছে তো সুপ্রিমকোর্ট সেটা ব্রণালী পাঠি কেসে দুই হাজার উনিশের পুরো ডাইরেকশন দে গভর্নমেন্টকে যেটা কর ডিমলিউশন হয়েগাল একুজিসন হয়েগাল লোক মানে স্বত আসিকি তাঁকর জমি দিয়ে অবশ্যই তাঁকর যা প্যাকেজ থাকে অতি সুন্দর ভাবে তাঁকর প্যাকেজ করা তেমন ইয়ে যে পঞ্চতরী মিটর আমি মিলা ইারা অনেক সুবিধা হল প্রথম হচ্ছে শ্রীমন্দি সুরক্ষা যদি আপনার দেখবে পূর্ব স্থিতি মন্দির মেঘনাথ পাচেরি বাহারে যে রাস্তা লা সেইটি এমি ভাবে সব ট্রাফিক লা মোটরসাইকেল সাইকেল রিক্সা যা যদি কিন্তু হঠাৎ কৌশি বিপদ আসে फायर विपद हो टेररिस्ट विपद हो कौन से गाड़ी पशिपर ना कि ठीक समय रे पची पारना तेणु बीपी दास कमिशन जो रिपोर्ट देथिले विभिन्न सब सिक्युरिटी सिक्यूरी एजेन्सीज आम सरकारं जो इंटेलीजेन्स सिक्यूरीट अफिसर्स मैंने ताद्वर से कहले हमको कहूती 75 मीटर खाली करियो mm. नहले मंदिर पई एटा गोटे बड़ विपद तपर जिम्मि देखि आमर मेघनाथ पाचेरीको लागि अनेक गुडिक जग्गा अनअथरैजड कन्सट्रक्सन सबै है सिला खालिगला त मेघनाथ को लागि प्राय सत मिटर केवल ग्रीन ग्रिन जोन् र जोटाकि आम न्यासनाल मुमेन्टस एक्टर मे पान होला आग्री कन्सट्रक्सन थामर ग्रीन बेल्ट हुन्छ सत मिटर সাত মিটৰ পৰে যোন আপোনাৰ ই কঞ্জেষ্টেড ট্ৰাফিক থাকে সেই বৰ্তমান কেৱল ভক্তৰ পৰক্ৰমা দহ মিটৰ জাগা ৰাস্তা পূৰা প্ৰশস্ত জাগা বাৰিলে যোন কোনো গাড়ী মটৰ নাই কেৱল ভক্ত্ৰমা কৰিব ঠাকুৰ যোন বিভিন্ন পৰ্ৰে বিজয় হ'ল কেৱল শ্ৰীমন্দিৰ ঠাকুৰ নোহোৱ পুৰীৰে বিভিন্ন দেৱদেৱী বিজে হ'ল্ৰমাৰে সেনেকৈ সুন্দৰভাৱে পাৰিক্ৰমা কৰি পাৰিব তুণু এই প্ৰদক্ষিণা পথ দশমিটৰ

তাপরে পুঁ আঠ মিটার আউ গোট বাহ্য প্রদক্ষিণা পথ এলাকা ভক্ত মানি এই পু কিন্তু কনস্ট্রকশন না অনেক প্রকার ঘর কোঠা বাড়ি লা তে পঞ্চতরি মিটার পর্যন্ত আপনার যে অনেক কোঠা বাড়ি করি করে আপনার তিন পট পূর্বপট ছাড় দিলে দেগুলো সব ক্লিয়ার হয়ে গেল যেটা কি আমার যে ন্যাশনাল মনুমেন্টস তার অতি সুন্দর ভাবে পাড় শহে মিটার তো না। नॅशनाल मनुमेंटस सेक्ट की शह मीटर आम्ही खाली दरकार किंतु अंतत पंचस्तरी मीटर खाली होईगला जोटी मेघनाथ पाचेरी बार मीटर पर आपण कोठाबाडी आरंभ होईलगुडा बर्तमान हो आम नाही आऊक्त म हला तणु ए जो बाह्य प्रदक्षिणा जे की जो गोटे बेल्ट फळ्या भळ्या बुलला आऊ दश मिटर खडे सी भक्त मी सुविधा क्लोक रुम टॉयलेट रूम हला आ बस सुविधा है जोटा कि सुप्रीमकोर्ट चाहू जोटा कि समस्ते थे ले। ए जो निर्माण है ला, ये मात्र दस फुट ऊंचा आ फाउंडेसन मात्र पांच फुट खोला कौटि मेघनाथ पाचेरी रू मीटर दूर जो मेघनाथ पाचेरी पंद्रह मीटर दूर तीन महला घर था आतद ना मेघनाथ पाचिरी बर्तमान चाळीस मिटर दूर पाच फुटा मात्र खोला हवं दस फुटिया घर घरप्र लोक रुम होला की टॉयलेट होला तुम्ही कुणी विपद नाही गोटे जगा जो माटी अधिक खोला खोळा नियची सो जगाटा उंचा आपणकर पश्चिम पट सी प्राय मेघनाथ पाचिरीर जो तळ पतन अशी त्या ठेव प्राय पंधर फुट उंचार माटी सर घर होईल सगळं क्लीअर करला कारण पंचतरी फुट आमुक दरकार समतल मंदिर प्रति विपत्ति मंदिर मन्दिर पूर्ण मात्र सुरक्षित मात्र सुरक्षित जो दुई वर्ष धरी तर्जमा कले आम जो आर्किटेक्ट नियुक्त है सरकार को द्वारा एसबु कोर्डेट गरेको भूमिपुत्र आर्किटेक्चर से समा विभिन्न सबकनसलटेन्ट्स नियोजित कले सबकनसलटेन्टस भावर जो म सिक्युरी वाटर मैनेजमेंट আউ ষ্ট্ৰকচৰাল ইঞ্জিনি বিভিন্ন প্ৰকাৰ ইঞ্জিনি সেনে সবু ইয়াক দেখিকি কৰি দে বৰ্ষ যোন গোটেই নক্সা কলে সেই চিকিৰিটি দৃষ্টি আ বিভিন্ন দৃষ্টি আৰু মন্দিৰৰ সুৰক্ষা দৃষ্টি বহুত পৰিৱৰ্তন হ'ল কিন্তু এ আই চি এছ আইৰ ভূমিকা সন্দেহ উপজিলা দ্বন্দ্বুজিলা এ এছ আই যোনভাৱে তৎপৰা দেখিব কথা সেই তৎপৰতা দেখিল নাই এছ আই ৰ্যাৰম্বাৰ আমি সব দেখি আছোঁ যেমিতি তাৰ যোগদান হওয়ার কথা সেমতি যোগদান সহযোগ আমি বিগত মানে নাইনটি সেভেন্টি নাইন রে এএসআই সাংরে চুক্তি হেলা শ্রীমন্দির প্রশাসনর সেই সময় ঠু মধ্যে মধ্যে অনেক অসুবিধা ভিতরে আমি গতি যে। এএসআই রাজ নিত্যন্ত দরকার কারণ কনজরভেশন আিপেয়ার হোক এএসআই ক দায়িত্ব तेनो ए जो कामोटी होउची जेतु हेरिटेज काम एएसआई आउ प्रशासन श्री मंदिर प्रशासन आउ सरकार मिलित भाबरे करिवा निहाती दरकार तेनो एएसआई जो देखिला वास्तवरे बहुत कन्फ्युजन क्रिएट हला शेष जो सुप्रीम कोर्ट स्पष्ट कला जी जो क्लोक रूम कि टॉयलेट हूँ कि छोट छोट सुविधा हो भा, भक्त मानाई बा इंफ्रास्ट्रक्चर पर इलेक्ट्रिकल रूम हो गुड़ा न्यासनाल मनुमेंट करा बारण नाही প্ৰোহিটেড জোনৰে এইটা হৈমকোৰ্ট স্পষ্ট কৰি দিলে এই কথাটো এছ আই যদি মূলৰ স্পষ্ট কৰি থাকে ত'লে জিনিটা এই ভি গোলমা হৈ নাথা হাইকোৰ্টে যেতিয়া এ এছ আই দে এফিডেভিট সেই স্পষ্ট কলে যে এইটা পাৰিব বুলি কিন্তু হাইকোৰ্টিলে এলে যে আমি অনুমতি দে নো বুলি হাইকোৰ্ট ন হাইকোৰ্টৰে এফিডেভিটে কৈছে যে এইটো হৈ পাৰিব এই এই যে নিৰ্মাণটা হৈপাৰিব नेशनल मॉन्यूमेंट्स अथॉरिटी मनुमेंटस जो नो no ऑब्जेक्शन देला से माने भी क्लियर कह देले ए गुडा काहीदेले एगुडाक हे परिबो प्रोहिबिटेड जोन हे परिबो या यापैकी की असुविधा नाही असुविधा कोंटी हला गोटी निर्माण नाहीके असुविधा हला सेटा होची रिसेप्शन सेंटर जोटाके एमार मोटर जो जगा बाहेर सेठी प्रशासन চিন্তা কলে যে এইটা সবুঠু ভাল জেগা হ'ব এইটা হ'ল কু চিষ্টম যোন হাজাৰ লোক দাণ্ডৰে ঠি নহৰা বৰ্ষাৰে ঠিয়া নহৈ সেনেকে ভাল গোটেই ইনড'ৰ হুত ইনড'ৰ কুই য়ুনিট বা এয়াৰ কণ্ডিছনিং য়ুনিটি ৰোবিধাৰে মন্দিৰ কু দৰ্শনপাই সেই ভিতৰত তাৰ সব সুবিধা হ'ব ক্ল'ক ৰূম ৰহিবইলেট ফেচিলিটি ৰবিব এই সবু ৰ भक्त से, से चिंता कले कारण श्रीमंदिर प्रशासन और सरकार तांकर दायित्व ह श्रीमंदिर परिचालना भक्त नेशनल मॉन्यूमेंट्स अथॉरिटी आव नॅशनल मनुमेंट अथरिटरची ऑफ हेरिटेज कंजर्वेशन ऑफ अफ हेटेज राज्य सरकार दायित्व किंतु कन्झरभेशन सहित सब कथा भक्त सुविधा सिक्युरीटी <laughs> श्रीमंदिर सब एसुगुक तणु राज्य सरकार, श्री सरकार श्री आ आम प्रशासन से देखले समले जगाटा सबुठ उत्तम परवर्ती हव कुठी समेर आले राज्य सरकार आ आममंदिर प्रशासन नेशनल मनुमेंट अथॉरिटी बा सेंट्रल गवर्नमेंट कु कन्स करपारे जे निहाती निहती भक्त मला या जगाटा उत्तम हवा आवश्यक अशी किंवा सेटी जिषा टिके মানে ৰ অকিকি ৰ সেই জাগে যদি নিষ্পত্তি শীঘ্ৰ নিদৰ এইটাই হৈ পাৰিব মানে নহ'লে নহ'লে মনা কৰি দিবা ঘুঞ্চা হৈ যাব যদি আগৰ এই থাকে ত'লে হোৱেত কথাটাই এতেে বাৰ হৈ না কিন্তু কাষকি সেইটা শীঘ্ৰ নিষ্পত্তি নিগলা সেইটা জানি নাহি কিন্তু শেষৰে যেতিবলে আমাৰ ডি জি এছ আই আছিলে पूर्व जो नाशनाल मनुमेट अथरीटी दुई हजार एक जुलाई में नो अब्जेक्शन सेठी से जो रिसेप्शन सेंटर रिसेपन सेटा यार उपयोगिता विषय आमको डिटेल कह तुम कहीं दरकार हो या घुंचे पार घुंचाओ ते से कर दे কিন্তু ডিজি এসআই যত আছেলে 2022 রে সে কই দিলে যে এটা গুંચে দিলে বেটার হব প্রোহিবিটেড জোন বহর রাজ্য সরকার রাজ্য হে গলে কইলে না গুંચি দেবা সে গটাক দিন ছিলা জোনটা কি বিবাদ সৃষ্টি করছলা কিন্তু এটা পরস্পর কেন্দ্র সরকার আর রাজ্য সরকার ভিতর কথা তাকুন নেকি দান্ডরে পকেবা কি কোর্ট কচরি করি আর মু তো বুঝি পারু না কারণ কেন্দ্র সরকার রাজ্য সরকার গটিয়ে সংস্থা গোটেই সংস্থা জগন্নাথ সমস্তি জগন্নাথৰ কামৰে বাধা হও বা জগন্নাথৰ মন্দিৰ অসুৰক্ষিত হ' কাহি সেইটা উদ্দেশ্যভুৰা যাটো হ'ল মাহপ্ৰভু ইচ্ছা হ'ব ভালপাই হ'ল তে এই ৰচেপশন চেণ্টাৰটা বৰ্তমান সেই জাগাৰ নহয় এম আৰ মঠৰ যি জেগা দেখিব

তাঁকর মতামত নির যোগ ক্ষেত্রকে ভোগক্ষেত্রে পরিণত করা গোটে উদ্যম করা যাচ্ছে তাকে নিয়ে অনেক চর্চা হয়েছে সে কোন আপনার কে চাহেবে যেতলে এই প্রকল্পটি দুই হাজার উনিশ রে শেষ আড়্পতিগাল সরকার দ্বারা দুই হাজার কোড়িয়ে যাক সময়ার প্লানিংরে রহিলা পুরা বর্ষে যাক প্লানিং হল বিভিন্ন প্রকার যোজনা সব বিভিন্ন আড় তর্জমা এর হতোবেল দুজার কোড়িয়ে ଆମର ମୁଖ୍ୟ ପ୍ରଶାସକ ଆଉ ପୁରୀ କଲେକ୍ଟର ଆଉ ମୁଁ ନିଜେ ଯାଇ ଗୁରୁଜୀଙ୍କୁ ସବୁ କଥା ବୁଝେଇଛୁ କାରଣ ଯେତେବେଳେ ମଠ ଗୁଡ଼ାକ ଭଙ୍ଗା କଲା ମଠାଧୀଶ ମହନ୍ତମାନେ ସେମାନେ ଆସି ଗୁରୁଜୀଙ୍କ ପାଖରେ ପହଞ୍ଚିଲେ ଗୁରୁଜୀ ସବୁ କଥା ଶୁଣିଲେ କିନ୍ତୁ କହିଲେ ନା ଯାହା ହେଉଛି ଭଲ ହେଉଛି ତେଣୁ ଗୁରୁଜୀ ସବୁ କଥା ଅବଗତ होईला ते समय देखाले पूर्ण द्वंद हांतब द्वंद्व आरंभ हा को डेवलपमेंट की हो तो गुरुजी जान नथे कारण गुरुजी टूरे गुरुजी नेपाल आता कोणत्या कोणत्या उत्तर भारत त्यापे ये जो द्वंद्ती से विषय गुरुजी अवगत नेले काहीकेला कणला वास्तव की सर भारी जोर चालला जे मंदिर विपदे पड जाऊची আও এই সব হ'ব তুমি গুৰুজী টিকে বিচলিত হৈগলে কিন্তু যেতিবা দুই হাজাৰ কোডি যাক যেতিয়া আমাৰ সব যোজনা চালিলা গুৰুজী কোনো আমি সব কথা বুজাই আশীৰ্বাদু আগ ক্ষেত্ৰ যোন কওঁ গুৰুজী বা সেই পৰিক্ৰমা গুৰুজী কওঁ নাহিক্ৰমাৰে ভোগৰ কোনো ব্যৱস্থা হি নাই ভক্তিক্ৰমা কৰভুক বিজে হ'ব अब यति भो को प्राय गुरुजीको जो गोटे बहुत सुन्दर कार्क्रम हौँ सोच्छु समुद्र आरती आउ तार गएर वार्षिक उत्सव जनवरी जानुवरी मासे है प्राय से उत्सव से जाएस गुरुजी ए कथाटी कथाम्बार कि कारण समुद्रकूल जतिक होटेल्स आमिष आउ मद सिगरेट सब हौ चाहिँ जोटाकि ପବିତ୍ର କ୍ଷେତ୍ରର ପରମ୍ପରା ନୁହଁ ଇଏ ଗୋଟେ ହଲିଡ଼େ ଟୁରିଜମ୍ କିନ୍ତୁ ବାସ୍ତବରେ ପୁରୀରେ ହେବା କଥା କ'ଣ ରିଲିଜିସ୍ ଟୁରିଜମ୍ ହେବା କଥା ଏଇଠି ଦୁଇଟାକ ମିଶି ମିଶିଯାଇଛି ଆଉ ସମୁଦ୍ରକୂଳ ପୁରା ହଲିଡ଼େ ଟୁରିଜମ୍ରେ ଚାଲିଛି ସେଇ କଥାଟାକୁ ଗୁରୁଜୀ ପୁରା ପସନ୍ଦ କରୁନାହାନ୍ତି ଆଉ ଆମେ ବି ସମସ୍ତେ ଗୁରୁଜୀଙ୍କ ସାଙ୍ଗରେ ଏକମତ ଯେ ପୁରୀ ହେଉଛି ମହାପ୍ରଭୁଙ୍କର ପବିତ୍ର କ୍ଷେତ୍ର ସେଥିରେ ପବିତ୍ରତା ରକ୍ଷା କରିବା ଏହାକୁ ଗୋଟେ ଧର୍ମପୀଠ ଭିତରେ ଭାବରେ ଭାଷିତ କରିବା କେବଳ ଶ୍ରୀମନ୍ଦିର ନୁହଁ ଶ୍ରୀମନ୍ଦିର ଚତୁଃପାର୍ଶ୍ଵ ନୁହଁ ସମ୍ପୂର୍ଣ୍ଣ ପୁରୁଷୋତ୍ତମ କ୍ଷେତ୍ର ହେଉଛି ଧାର୍ମିକ କ୍ଷେତ୍ର ତେଣୁ ଏଥିରେ ପବିତ୍ରତା ଆମେ ରକ୍ଷା କରିବା ଆପଣ ଭାବୁଛନ୍ତି କି ଯେ ପ୍ରକୃତରେ ସେଥିରେ ରୋଗ ଲଗାଯାଇ ପାରିବ କି ବର୍ତ୍ତମାନ ସମୟରେ ସେଇଟା ସରକାରଙ୍କ ଉପରେ ନିର୍ଭର କରୁଛି ଆଉ ଲୋକମାନଙ୍କର ସହଯୋଗ ଉପରେ ନିର୍ଭର କରୁଛି ଆପଣ ଦେଖନ୍ତୁ ହରିଦ୍ୱାର ଦେଖନ୍ତୁ କି ଋଷିକେଶ ଦେଖନ୍ତୁ କି ଏଭଳିଆ କେଦାରନାଥ ଦେଖନ୍ତୁ କି ବଦ୍ରିନାଥ ଦେଖନ୍ତୁ ସେଠି ତ ଏସବୁ ନାହିଁ ତେଣୁ ପୁରୀ କ'ଣ ତାଠୁ କମ୍ କି ଧାର୍ମିକ ସ୍ଥିତିରେ ତେଣୁ ଯଦି ସେଠି ନାହିଁ ଏଠି କାହିଁକି ହେଉଛି କ୍ଷେତ୍ର ବାହାରେ ଦେଖନ୍ତୁ ପୁରୀର ଯେଉଁ ସମୁଦ୍ରକୂଳ ଅଛି ସେଇଟା ବିସ୍ତାର ଆପଣଙ୍କର ଉତ୍ତର ଆଡ଼କୁ ବି ଅଛି ଦକ୍ଷିଣ ଆଡ଼କୁ ବି ଅଛି বর্তমান আমার যে মূষানই অসানৈ সেপটে সামুকা প্রজেক্ট বলে সামুকা প্রকল্প বলে রাজ্য সরকার নেই তেমন সেটা বি অতি জা তে আমার পুরুষোত্তম ক্ষেত্র যদি সীমাটা নির্ধারিত করে দেব শাস্ত্রের সব বর্ণনা আছে স্কন্দপুরাণের সব বর্ণনা আছে শঙ্খ ক্ষেত্র কত যোজনা কন তার জিওগ্রাফিকা এরিয়া তা বাহারে হোত

ଦେଖନ୍ତୁ ଯେତେବେଳେ କୌଣସି ଧାର୍ମିକ ପୀଠର ଉନ୍ନତି ହୁଏ ତାକୁ ଆମେ ବ୍ୟବସାୟକରଣ ବୋଲି କେମିତି କହିବା ନହେଲେ ତ ଧାର୍ମିକ ପୀଠର ଉନ୍ନତି ହେଇପାରିବ ନାହିଁ ଆପଣ କିଛି କରିପାରିବେ ନାହିଁ ତେଣୁ ଶ୍ରୀକ୍ଷେତ୍ର ଆପଣ କହୁଛନ୍ତି ଯେ ବିଗତ ବର୍ଷ ଧରି ଯାହା ବି ହେଉଥିଲା ସେଥିରେ ଧାର୍ମିକ ପୀଠର ଉନ୍ନତି ହେଇନଥିଲା ଉନ୍ନତି ହେଇନଥିଲା ଆଉ ମୋ ଭାବନାରେ श्रीक्षेत्र हौ चाहिँ हिन्दू जगत र मूलपीठी भेटिकेन हौ चाहिँ खिस्टियन भाइ मेका मेदेना हौ मुसलिम भाइ से सेदि आम श्रीक्षेत्र उन्नति उन्नति नथिला प्रथम थरपलिया योजना आम देखेको पाछे जे विभिन्न प्रकल्प ସରକାର ବର୍ତ୍ତମାନ ହାତକୁ ନେଇଛନ୍ତି କେତେ ଦୂରରେ ସଫଳ ହେବେ ସେଇଟା ଆମକୁ ଦେଖିବାକୁ ହେବ ଆମେ ପ୍ରାର୍ଥନା କରିବା ଯେଉଁ ଯେଉଁ ସବୁ ଯୋଜନା ନିଆଯାଇଛି ଶ୍ରୀକ୍ଷେତ୍ରର ଉନ୍ନତିକରଣ ପାଇଁ ଆଉ ୟାକୁ ଗୋଟେ ବିଶ୍ୱସ୍ତରୀୟ ଧାର୍ମିକ ପୀଠ ଭାବରେ ଉଦ୍ଭାସିତ କରିବା ପାଇଁ ତାହା ଅତିଶୀଘ୍ର ସଫଳ ହେଉ ନିହାତି ଦରକାର ହେଉଛି ପ୍ରଥମ ଥର ପାଇଁ ଶ୍ରୀକ୍ଷେତ୍ର ପାଇଁ ଆମେ ଏଇଭଳିଆ ଯୋଜନା ଦେଖୁଛେ ଆମେ ତାକୁ ସ୍ୱାଗତ କରୁ एवं शीघ्र के समेषेर जो दर्शक देखुन्छ कार्यक्रम देखुन्छ आप पवित्र घोष यात्रा अवसर समा चाहिँ कता दबा सानिध्य लाभ आमकु महाप्रभु साध्यप्रभु जोड़ी हवा अब सनातन धर्म र जे ये मनुष्य जीवन हौ भगवत प्राप्तिपय ଏବଂ ସେ ଭଗବତ ପ୍ରାପ୍ତିର ଯେଉଁ ଉପାୟ ଭିତରେ ଇଏ ରଥଯାତ୍ରା ଏବଂ ମହାପ୍ରଭୁଙ୍କ ରଥଯାତ୍ରାରେ ଯୋଗଦାନ କରିବା ହେଉଛି ଅତି ସୁନ୍ଦର ବ୍ୟବସ୍ଥା ତେଣୁ ଆସନ୍ତୁ ଆମେ ସମସ୍ତେ ମହାପ୍ରଭୁଙ୍କର ଏଇ ଯାତ୍ରାରେ ମହାପ୍ରଭୁଙ୍କ କୃପା ପ୍ରାର୍ଥନା କରିବା ଆଉ ମହାପ୍ରଭୁଙ୍କର କୃପା ଦ୍ୱାରା ତାଙ୍କ ପାଖକୁ ଯେଉଁ ମାର୍ଗ ଯାଉଛି ଯେଉଁ ରାସ୍ତା ଯାଉଛି ସେ ରାସ୍ତାରେ ଆମେ दृढता सहित चाहिँ बहुत बहुत धन्यवाद आप ए समय धेरै आम सहित कथाहेले त निश्चित भावर आशाकर यही पवित्र घोषयत्रा अवसरले आप भक्त म श्रद्धा को जो वार्ता निश्चित से सानिध्य लाभ भावना साध्य आएको आम सहित ले, ले? गजपति महाराजा श्री श्री दिव्य सिंहदेव स्वतंत्र साक्षात्कार को यी शेष गरुछु नमस्कार